ସତେ କାଏ? କକା ହୋ। ଓ! ଗୁଟେ କାମ କରବା। ହଁ। ବୋଇଲେ। ହଁ। ଆଉ ଯଦି କହି ନାଇଁ ପାରଲେ ବୋଇଲେ, ଏ ମା, ଯାଇ ଚେଷ୍ଟା କରୁଛି ନା, ନାସ୍ତା କରୁଛି ନା। ସଜନୀ ଗୋ। ଓ, ଓ। ଆରେ କହିଦେବୁ ପୁରାଣର ବାଣୀ। ଏ କହିଦେବୁ ପୁରାଣର ବାଣୀ। ଏ ସଜନୀ। ଆରେ, କାଁ କରବାର ଗୁଟେ ଜାଣିଛୁ? କାଁ ବୋଲେ ସଖା? ସଖା। ଆଗୋ ଦୁତି। ଓ, ଓ। କହିଦେବୁ ପୁରାଣର ବାଣୀ। ହଏ, ହଏ। ଏ କହିଦେବୁ ପୁରାଣର ବାଣୀ। ସଜନୀ, ସଜନୀ, ସଜନୀ। ସଖା, ତାର କାଣା ହେଇଥିଲା ଜାଣିଛ? ଆଗୋ କେତେ ପାଠ ତୁଇ ପଢିଲୁ? ଏ କେଉଁଠି ଯାଇ ଲଭିଲୁ ରେ, କେଉଁଠି ଯାଇ ଲଭିଲୁ? ଏ କେତେ ପାଠ ତୁଇ ପଢିଲୁ? କେଉଁଠି ଯାଇ ଲଭିଲୁ ରେ, କେଉଁଠି ଯାଇ ଲଭିଲୁ? ଦୁତି କେତେ ପାଠ ପଢିଥିଲେ? କେଉଁ ଜାଗାରେ ପଢିଥିଲେ? ଆର୍ ଗୁଟେ କଥା କାଣା ଜାଣିଛ? ଆଗୋ କେଉଁ ଜାଗା ଥିଲା ସେଟା ପୁଣି? ଏ କେଉଁ ଜାଗା ଥିଲା ସେଟା ପୁଣି? ରେ ଦୁତି ସଜନୀ, ଦୁତି ପୁଟୁଣି। ଦୁତି ଗୋ, ଯଦି ତମେ ସତ ଦୁତି ହେଇଛ ବୋଇଲେ, ମୋରି କଥା କହିଦେବ ଗୋ ଦୁତି। ଆଗୋ ଦୁତି, ଆଗୋ କେତେ ପାଠ ତୁଇ ପଢିଲୁ, କେଉଁଠି ଯାଇ ଲଭିଲୁ ରେ, କେଉଁଠି ଯାଇ ଲଭିଲୁ? ଦୁତି ଗୋ। କେତେ ପାଠ ତୁଇ ପଢିଲୁ, କେଉଁଠି ଯାଇ ଲଭିଲୁ ରେ, କେଉଁଠି ଯାଇ ଲଭିଲୁ? ଏ କେଉଁ ଜାଗା ଥିଲା ସେଟା ପୁଣି? ଏ କେଉଁ ଜାଗା ଥିଲା ସେଟା ପୁଣି? ରେ ଦୁତି ସଜନୀ, ଦୁତି ସଜନୀ, ଦୁତି କୁଟୁନି। ଦୁତି ଗୋ, ଆଗୋ ଗୁଟେ କଥା ଗୋ, ଆଗୋ କିଏ ତମର ଗୁରୁ ଥିଲା? କହିଦେବୁ ମତେ ଭଲା ରେ, କହିଦେବୁ ମତେ ଭଲା। ଦୁତି ଗୋ ଦୁତି, ଆଗୋ କିଏ ତୁମ୍ଭର ଗୁରୁ ଥିଲା? କହିଦେବୁ ମତେ ଭଲା ରେ, କହିଦେବୁ ମତେ ଭଲା। କିଏ ତମର ତାଙ୍କ କର୍ତ୍ତା ଜାଣ, କହିଦେବୁ ତୁମର ତାଙ୍କର ନାମ। ଆଗୋ ଦୁତି, ତମର ତାଙ୍କ ସଖା କିଏ ଥିଲେ? ତାଙ୍କର ନାଁ କାଣା କାଣା ଥିଲା? କେତେ ଜଣ ତମ ସାଙ୍ଗରେ ଯାଇଥିଲେ? ତମର ଗୁରୁଙ୍କର ନାଁ କାଣା ଥିଲା? ସଜନୀ ଗୋ, ବିପିନ ବୋଲେ କହିଦେବୁ ପୁଣି। ହେ ବିପିନ ବୋଲେ କହିଦେବୁ ପୁଣି। ରେ ଦୁତି ସଜନୀ, ଦୁତି କୁଟୁନି, ଦୁତି ସଜନୀ। କହିଦେବୁ, କହିଦେବୁ ପୁରାଣର। କହିଦେବୁ ପୁରାଣର ବାଣୀର ଦୂତୀ ସଜନୀ। କହିଦେବୁ ପୁରାଣର ବାଣୀର ଦୂତୀ ସଜନୀ। ଏ କହିଦେବ, କହିଦେବ, କହିଦେବ ପୁରାଣର ବାଣୀ। ଦୂତୀ ଗୋ, ଯଦି ତମେ ପ୍ରକୃତରେ ମୋର ଦୂତୀ ହେଇଛ ବୋଇଲେ, କଥା କହିଦେବ ଗୋ ଦୂତୀ ଗୋ। ମାମୁଁ ଗୋ, ଇ ପିଲାଟା କାଣା କାଣା ପଚରାଉଛନ୍ ବୋଲୁଛେ? କେନ୍ଟା? ଇଟା। ଯଦି ଆଇଛ ବୋଇଲେ ବାହାରକେ କାଁ କରିଯିବ, ଆମର ବାରିଆଡ଼େ ଲାଟ୍ରିନ୍ ଅଛି ଯିବ ବୋଲୁଛେ। ହେନ୍ତା କାଁ? ମାମୁଁ ଗୋ, ଇଟା ମୁଇଁ ନାଇଁ ଜାନି ପିଲା। ନାଇଁ ଜାନି? ହଇ, ଆର୍ ଗେମ୍ଟେ ଲାଗଲେ ବାବୁଙ୍କୁ କହିଦିଅ। ବାବୁ, ଗେମ୍ଟେ ଲାଗଲେ ପରେ। ଓ! ହଇ, ହଇ। ହେନ୍ତା କାଁ? ମାମୁଁ ଗୋ, ନାଇଁ ଜାନି ବୋଲୁଥିବେ ନାଇଁ କାଁ? କହିଦେମା ଗୋ। କହିଦେ। ହଇ, ହଇ। ହଁ। ଶୁଣ ମହନ ଦେଇ ମନ, ପୁରାଣ ହୋ ଖୁଲି କହିବି ପୁରାଣର ବିଧାନ ହୋ, ଶୁଣ ମହନ ଦେଇ ମନ। ଇଟା ଆମର ଦେଶୀ ଚୋରଟେ ପକାଲୁ ଗୋ। ହଏ, ହଏ। ଶୁଣ ମହନ ଦେଇ ମନ, ପୁରାଣ ଗୋ ଖୁଲି କହିବି ପୁରାଣର ବିଧାନ ଗୋ, ଶୁଣ ମହନ ଦେଇ ମନ। ଶୁଣ ମହନ ଦେଇ ମନ, ପୁରାଣ ଗୋ ଖୁଲି କହିବି ପୁରାଣର ବିଧାନ ଗୋ, ଶୁଣ ମହନ ଦେଇ ମନ। ବାବୁ କୁହ, ଇ ବିଶ୍ୱବିଦ୍ୟାଳୟ ବାବୁ ଅଟେ ଆମର। ବିଶ୍ୱପତି ନାମେ ସତ ଅଟେ ମାଷ୍ଟର। ଇ ବିଶ୍ୱପତି ନାମେ ସତ ଅଟେ ମାଷ୍ଟର। କାଁ ବୋଲା ନା ବୁଝି ପାରଲା? ନାଇଁ ବୁଝି ପାରବା? ବାବୁ ଗୋ, ଇ ବିଶ୍ୱବିଦ୍ୟାଳୟ ବାବୁ ଅଟେ ଆମର। ବିଶ୍ୱପତି ନାମେ ସତ ଅଟେ ମାଷ୍ଟର। ବିଶ୍ୱପତି ନାମେ ସତ ଅଟେ ମାଷ୍ଟର। ଇ ମୋର ପଡ଼ା ଘର ବାବୁ ସେ ସ୍ଥାନରେ ଅଟେ ଜାଣ। ମହନ ଗୋ ଶୁଣ ମହନ ଦେଇ ମନ। ପୁରାଣ ଗୋ ଖୁଲି କହିବି ପୁରାଣ ବିଧାନ ଗୋ, ଶୁଣ ମହନ ଦେଇ ମନ। ବାବୁ ଗୋ, ଦୂତୀ କେତେ ପାଠ ପଢିଥିଲା ଲୋ, ଶୁଣ ଗୋ। ଇ ପାଠ ପଢା ମୋର ବାବୁ ଅଟେ ସପ୍ତମ। ଶୁଣିଥିବ ସନ୍ତ ଜନ ଦେଇ ମନ। ନାଇଁ ବୁଝି ପାରଲ? ସପ୍ତମ କ୍ଲାସ ତକ୍ ପଢିଛନ୍। ଆଚ୍ଛା, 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 ଆଚ୍ଛା। ହେଲେ ଦୂତୀ, କେନ୍ତା କରି ମୁଇଁ ଅଙ୍ଗନବାଡି ଚାକିରି କରୁଥିଲି ବୋଲୁଛନ୍। ସପ୍ତମ ବୋଲେ କେତେ ବୋ? କେତେ ଜାଗା ପଚରେ ଦେଖ ବାବୁ ରେ। କେତେ ଜଣ ଜାନେ? ମା ଗୋ, 7 ଗୋ। 7। 7 ବୋଲେ ବୁଝିଲ କି ନାଇଁ? କେତେ ଗୋ? ମା ଗୋ, 7 ଗୋ। ହେନ୍ତା କାଏଁ? ହଏ। ଇ ପାଠ ପଢା ମୋର ବାବୁ ଅଟେ ସପ୍ତମ। ଇ ଶୁଣୁଥିବ ସନ୍ତ ଜନ ଦେଇନ ମନ। ଇ ଶୁଣୁଥିବ ସନ୍ତ ଜନ ଦେଇନ ମନ। ଇ ଚିତ୍ରରେଖା ଇନ୍ଦୁରେଖା ସେ ମୋର ସଖା ଜାଣ। ମୋହନ ଗୋ ସୁର ମୋହନ ଦେଇ ମନ। ପୁରାଣ ଗୋ ଖୋଲି କହିବି ପୁରାଣ, ବିଧାନ ଗୋ ଶୁଣ ମୋହନ ମନ। ବାବୁ ଗୋ, ମା ଗୋ, ଇଟା କେନ୍ ପୁରାଣ ବାଲା ଚିଜ ଜାନିଥ ଗୋ? ବାବୁ ଗୋ, ଇ ଦୂତୀ ଉଲ୍ଲାସ ବାବୁ ଏହା ପ୍ରମାଣ। ଇ ଶୁଣ ଶୁଣ କଲା କାହ୍ନୁ ବ୍ରଜମୋହନ। ଶୁଣ ଶୁଣ କଲା କାହ୍ନୁ ବ୍ରଜମୋହନ। ଗୀତରେ କହି ବାବୁ ସେଇ ମୁଖ ହରେ କୃଷ୍ଣ। ମୋହନ ଗୋ ଶୁଣ ମୋହନ ଦେଇ ମନ। ପୁରାଣ ଗୋ ଖୋଲି କହିବି ପୁରାଣର ବିଧାନ ଗୋ ଶୁଣ ମୋହନ ଦେଇ ମନ।